Come here. କେନ୍ ଆଡ଼େ କମି ଯିମି? ଏଙ୍ଗେ ବା। ଏଙ୍ଗେ ବା ବୋଇଲେ ଫିର୍ କାଣା ଗା? ମୋର୍ ପାଖେ। ହସି ଦେଖ, ଥି ଗୋ ମା, ହସି ଦେଖ ତ। ମୋର୍ ପାଖେ ଟିକେ ଆସ ବୋଇଲି। ଯେ ମାମୁଁ ଗୋ। ଓ। ପିଲା ଗୋ, ମୋର୍ ଗଲା ହେଲା ବେଲେ ତମେ ମତେ ପଛ ଆଡୁ କାହେଲା ଯେ ମାରସ? ମୋର୍ ପଛାଡୁ ଅଭ୍ୟାସ ଅଛେ। ତୋତେ ଲାଜ ନାଇଁ ରେ ଗାଡ଼, ପଛାଡୁ ପୁରା ଅଭ୍ୟାସ ଅଛେ। ପଛାଡୁ ମାମୁଁ ଗୋ, ମୁଇଁ ଚମକି ପଡ଼ସି। ମତେ ଆଘ ଆଡୁ ମାରବ ବୋଲେ ହାତ ଗୋ ପିଲା, ମୁଇଁ ଠକ ହେଇ ରହେମି, ଠକ ହେଇ ରହେମି, ଠକ ହେଇ ରହେମି। ଲାଗବା। ଏ! ଯେ ଯିବାରଟା ଯିବ। ହଏ। ଯେ ତମର ନାଁ କାଁ ଟିକେ କହ। ହେ ମାମୁଁ ଗୋ, ନା କହତି। ହେଲେ ଗୋ ମାମୁଁ, ଇନର ଇ ରସିଆ ଧରା ପିଲାମାନକୁ ଦେଖଲା ବେଲେ ଗୋ ମାମୁଁ, ମୋର ଛାତି ତାର ଧୁକ୍ ଧୁକ୍, ଧୁକ୍ ଧୁକ୍, ଧୁକ୍ ଧୁକ୍ କରୁଛେ। ଏ ତୋରଟା ଧୁକ୍ ଧୁକ୍ କରୁଛେ। ହଏ। କେନା ତୋରଟା? ହଏ, ତତେ ଲାଜ ନାଇଁ ରେ ଗାଡ଼। ମାମୁଁ ଗୋ, କାହେଁ ଲାଗି ଡର ଲାଗୁଛେ ଜାନଛ? ହେ ପାଗଡ଼ି ବାଲା ପିଲା ନାଇଁ କାଁ ଯେନ୍ ଆସିଛେ, ଦେଖୁଛ କି ନାଇଁ? ହାଫ୍ ବୁଆ ଗୋ, ବଡି ଦେଖ ଗୋ, ସଲମାନ ଖାନ ଲେଖେନ୍ ଦିଶୁଛନ୍ କାଁ ଗା? ହେ ଯେ ମାମୁଁ ଗା, ହେ ପିଲା ଗୋ, ନା ଗୋ, ନା କରେ ଛାଡ଼ବ ତ। ସତେ, ଦେଖ, ତମେ ଫିର୍ ନା ପଚରାସ, ନା କଲେ ଫିର୍। ଏ, ମୁଇଁ ହେନ୍ତା ନୁହେଁ। କେନ୍ତା ସେ ଗା? ମୁଇଁ ତା ବୁଲିଆ ଚାରଟା। ହଁ। ଆର୍ ମିର୍ଚା ବୁଲିଆ 70ଟା। ଆର୍ ପଣ୍ଡା ଲେଖେନ୍ ଶାନ୍ତିଟା। ପୁରା ଗୋ। ହେ ମାମୁଁ ଗୋ, ହେନ୍ତାରେ ମୋର୍ ନାଁ ହଉଛେ ପିଲା ଗୋ, ମୋର୍ ନାଁ ହଉଛେ ପ୍ରହ୍ଲାଦ, ମୋର୍ ଘର ହଉଛେ ବୁଢ଼ୀକନ୍, ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ, ଥାନା ମନମୁଣ୍ଡା, ପଞ୍ଚାୟତ ଖଲିଆପାଲି। ଆର୍ ଛିନା ଛକା ଦେଖି ଆବ ବୁଲି ଗୋ ମାମୁଁ, ତମକୁ ଖୁଆଇ ଦେମି ସରପୁଲି ଯେ କେବେ ନାଇଁ ପାର ଭୁଲି। ଆରେ ମୋର୍ ହିରୋ ସାଙ୍ଗେ ଆମର୍ ପରାକେ ଆସୁଥିବ ବୁଲି, ହି ଡେଲି, ଡେଲି ମାମୁଁ ଗୋ। ହେଲେ ଗୋ ପିଲା ମନେ କିଛି ନାଇଁ ନ। ମା ଦୁଃଖେ ଚଲୁଛେଁ ଇଟା। ଏ ମା। ଘରେ ନା ହେଲେ କି ବାହାରେ ନା ହେଲେ କି ଭଟାରେ ବି ନାଇଁ ହେଲେ। ଆଗ ଦୁଃଖେ ଚଲୁଛୁ ବୋଲେ ଗୁଟେ କାମ ନି କରତୁ। ଆଡଜଷ୍ଟ କରତୁ କି ନି? କାକେ? ଆଡଜଷ୍ଟ ଯଦି ନି କରି ପାରୁଛୁ। ମୁଇଁ ହେଲି ବାହାରର ପୁଲା। ଆଗ। ଆଡଜଷ୍ଟ ଯଦି ନି କରି ପାରବୁ। ହଁ। ଲିଜରେ ହେଲେ ଦେତୁ ବୋଲେ ଆମର କୁସମେରେ। ତୋତେ ଲାଜ ନାଇଁ ରହି କିଆ, ଲିଜରେ ପରେ ଦେଇ ଯାଉଛେ हमरा। ଯେ ମାମୁଁ ଗା, ମୋର୍ ନାଁ ହେଲା କିନେ ଗୋ ପିଲା? ହେନା ନି ଚଲେ। କେନା ସେ କହିଲେ ନେ ଛାଡ଼ବ? ତୋର ବତାତି କୁଚି ଦେବୁ ହେନା। ହଁ, କେନା ସେ? ଇନଟା କହ। ନା ଗୋ, ଇନ ନା। ନା ଗୋ, ସତେ। ଏ ଜାଗା ମାମୁଁ। ଇ ମୋ ନାଗର ବର, ମୋର ଗଲାର ହାର। ନନାରେ ରହି ଖିଆ। ଦେଖଲୁ ଗୋ ନନା, ତୋର ନାତି କେତେ? ଚୁଚ୍ଛାକେ ବି ଭିରକି ଦଉଛେ। ହଁ, ହେଲେ କରୁଥିବୁ ଗୋ। ମା ଗୋ, କେନ୍ କଥାଟେ କହବାକେ ତୋତେ ଟୁଣ୍ ଫିଟି ନାଇଁ ପାରୁଛେ। ଭାଙ୍ଗ ଖାଇଲା ବେଲେ ପଲ୍ କରି ଖାଇ ଦଉଛେ। ହଏ, ହେ ମାମୁଁ ଗୋ, ହେନ୍ତା ନାଇଁ ସେ ଗୋ ପିଲା। ଇ ମୋର ନାଗର ବର, ମୋର ଗଲାର ହାର। ହେ ବୟସ ମୋର 16 ଯେ 17। ଆଗୋ, ଆଗୋ। ମୋର ମରିର କହରା ବାବା ତୋତରା। ଆଗୋ ମାମୁଁ, ଇ ମୋର ମରିର କହରା ବାବା ତୋତରା। ହେ ଗେଲେ ନା ଦେଲେ ଟିସୁ କୁମାର। ଆଗୋ, ଆଗୋ, ଆଗୋ। ଆଗୋ, ତମ ନାଁ ସୁକୁମାର? ହଁ ଗା ମାମୁଁ। ବୁଆ, ମୋର୍ ନାଁ ବି ତ ଦେବାର। ତୋ ନାଁ ଦେବାର? ଏ ତମର ବର୍ଗ କାଣା? ଆମରଟା ରାଜହଂସ ଗୋ। ତମରଟା ପରେ ବଗାର ପରେ। ହଏ, ତତେ ଲାଜ ରହି ଖିଆ। ହଏ, ମାମୁଁ ଗୋ, ହେନ୍ତା ନାଇଁ ସେ ହରି, ଇ ମୋର ନାଗର ବର, ମୋର ଗଲାର ହାର। ଇ ମୋର ନାଗର ବର, ମୋର ଗଲାର ହାର, ବୟସ ମୋର 16 ଯେ 17। ଇ ମୋର ମରିର କହରା, ମୋର ବାତ ତରା। ଇ ମୋର ମରିର କହରା, ମୋର ବାତ ତରା। ହେ ଗେଲେ ନା ଦେଲେ ଟିସୁ କୁମାର। ଇ ମୋର ଲାଲ କରୁଛୁ? ଏ ମା, ସୁନୁଛେ, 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 ମୁଇଁ ଗାଧା କାଟୁଛେ। ଆ ଟମାଟର ଯା, ଟମାଟର। ହଁ, ହଁ। ମଲା ରେ, ମଲା ରେ, ମଲା ରେ, ମଲା ରେ। କାଁ ହେସି ଗା ମା ପର ଅନମୁନସିଆ ବାଲା ଯୁଗେ? ଏ! ମାନସିକା ଛିଡ଼ଉଟା ଇଟା। ଆଗୋ! ଆ ଟମାଟର ଯା, ଟମାଟର। ହଁ, ହଁ। ପାତାଳଘଣ୍ଟା ଅଛି। ଚିହ୍ନା ଚକା ଦେଖେ ବାଡ଼ି। ହଏ, ହଏ। ମୋର୍ ନୀଲ ମାମୁ କହେବା କଥା ଟେ। ତୋର ନୀଲର ତ ବୟସ ଗଲା, ନାତି ନାତେନ୍ ଦେଖଲା। ହେ ମାମୁ ଗୋ, ଇ କିଆ ହେଲା ବେଲୁକ ପିଲା, ଇନ ରସିଆ ଧରା ପିଲାମାନେ ମତେ କେନ୍ତା କରିଛନ୍ ଜାନିଛ? ହ୍ୟାଲୋ, ଖାତା ଖୋଲ ଦେ। ଖାତା ଗୋ, କାଇଁ ହେନ୍ତା ହଉଛ, ମା ଗୋ? ଓ କି? ରିଙ୍ଗସାଣା ବେଣା ବଲ। ହେ ମାମୁ ଗୋ, ଜାନିଛ କାଁ? ଇନ ରସିଆ ଧରା ପିଲାମାନଙ୍କୁ ମାମୁ, ଆଲା ବେଲକ ପିଲା, ମତେ ହେ ପିଲା କେନ୍ତା କରିଥିଲେ ଜାନିଛ? ଏ, ଗମଛା ବାଲା। ହେ ପିଲା ଗୋ, ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ହେ ଚାନ୍ଦିନୀ ରାତି ମୋର ମନ ଆକାଶେ ତରା କରେ ଝିଲମିଲ। ହେ ଲାଜ କରି ମୁଇଁ ଗୁଲାପ ରାନୀ ହସୁଥିସି ଖିଲ ଖିଲ। ଆର୍ ମତେ ଦେଖି କରି କଲା ଭମର ମନ ହେସି ଝିଲମିଲ। ଆର୍ ତୁମ ଯେତେ ପିଲା ଜାତି ଗୋ, ସବେ ତ ପ୍ରଜାପତି। ତୁମ ଯେତେ ପିଲା ଜାତି ମା, ସବେ ତ ପ୍ରଜାପତି। ମତେ ଅମା ଝୁଲା ନାଇଁ କର। ଇ ମୋର ନାଗର ବରା ମୋର ଗଲା ଡହାର। ଇ ମୋର ନାଗର ବରା ମୋର ଗଲା ଡହାର। ବୟସ ବେସୁଲ ଦେ 17। ଇ ମୋର ମରି କହରା ମୋର ବାସ ତରା। ଇ ମୋର ମରି କହରା ମୋର ବାସ ତରା। ହେ କେରେ ନା ଦେଲେ ଟିସୁ କୁମାର। ଇ ମୋର ନାଗର ବର ମୋର ଗଲା ଡହାର। ହେ ବୟସ ବସୁଲ ରେ 17। ହେ ମାମୁ ଗୋ, ପିଲା ଗୋ, ମୋର୍ ନା ସୁକୁମାର ବୋଲିକିରି କହେଲି, ହେଲା କି ନାଇଁ ବୋଲୁଛେଁ? ହେ ନା ନାଇଁ ଚଲେ। ହେ, କେନ୍ଟା ସେ କହେଲେ ନାଇଁ ଛାଡ଼ବ? ଯେନ୍ ଫେସ୍ କଟ୍ ଲଗାଇଛୁ ଟା କହ। ଯେ ମାମୁ ଗୋ, ତତେ ମୋର୍ ନା ପ୍ରହ୍ଲାଦ ବୋଲି ବି ନି ବୋଇଲୁ, ନି ଶୁନଲୁ। ଆଗୋ, ହଏ। ପହଲା ନି ଚଲେ ଗୋ। ହଁ। ପହଲା ନି ଚଲେ। ହଏ। ଇନଟା କହ। ଆଗୋ, ତମର ପିନ୍ଧା ପଟା ସକଲ। ହେ, ହଏ। କବାଟକେ ମେଲା କରିଦେଇଛେ। ତତେ ଲାଗେ ରହିଖା। ହେ ମାମୁ ଗୋ। ହେ ପିଲା ଗୋ, ମୋର୍ ନା ପ୍ରହ୍ଲାଦ ବୋଇଲି ବି ନି ବୋଇଲୁ, ମୋର୍ ନା ସୁକୁମାର ବୋଇଲି ବି ନାଇଁ ବୋଇଲୁ। ହେ। ହେଲେ ମାମୁ ଗୋ, ହଁ। ମତେ କୁଟିଲା ବି ବଲସନ୍, ହେ। ବାରି ବି ବଲସନ୍, ହେ। ବାଡ଼ି ବି ବଲସନ୍, ହଁ। ଆର୍ ତିଳତମା ବି ବଲସନ୍। ପ୍ରିୟତମା ବି ବଲସନ୍। ନାଇଁ, ନାଇଁ, ତିଳତମା, ପ୍ରିୟତମା ମାନେ ରହିଖା ତତେ। ତତେ ପ୍ରିୟତମା ଲେଖାନ୍ ଶୁଭୁଛେ ଗାଁ ସେ। ମା ପର ଅଦମ ଭୂତିଆ। ମା ପର ଖେଳୁ ମୂଷା। ଏ! ମା ପର ସିଂହ ସିଟୁ। ମୋର୍ କବାଟ ତୁଇ ନି, ମୋର୍ କବାଟ ନି ଦେଖବାର୍ ତା। ହଁ, ଜାନି। ଶୁନିଛେଁ, ତୋର କବାର୍ ଖାଲି ଭଟେ ଭଟେ ହେସି, ଭିତରେ ନାହିଁ। ହାଡ଼ି ବନ୍ଧୁ ବି ଶୁନି। ଯେ ମାମୁଁ ଗୋ, ଆହା, ବିଚରା ଚାବି ଦେତି ବୋଲୁଛେ ଯେ କାଁ କରବା? ମତେ। ହେ ମାମୁଁ ଗୋ, ପିଲା ଗୋ, ନା ଗୋ, ତିଲୋତ୍ତମା ନା ବୁଝେଇକିରି କହେଲେ ଯାଇ। ହେନ ଟିକେ ବୁଝେଇ ଦେ। ସତେ ଗୋ ମାମୁଁ? ନା ଗୋ ମାମୁଁ ଗୋ, ହେନ୍ତା ତମର ସାନ୍‌ଟା